မႄႈၶျွမ်ႉပုၼ်ႉၼႆႉ မၼ်းယင်းယူႇ ယင်းယူႇ။ ဢူဝ်ႈ မႆႉ တူၼ်ႈမႆႉမႃးၶၢင်ႈၼႆႉ ၼႆႉလႄႈၶႃႈ ၸၢမ်းမႃး။ ၼႆႉလႄႈၶႃႈ။